መልክአ ኢየሱስ፣ የመልክአ ኢየሱስ መግቢያ። ኢየሱስ፣ ኢየሱስ፣ ኢየሱስ ክርስቶስ ወልደ እግዚአብሔር ዘሠረጽከ እምቤተ ሌዊ ኮሬባዊ መለኮታዊ ቃል ሰማያዊ እምድንግል ተወልደ። ሰላም ለዝክረ ስምከ እስመ መሐላ ዘኢይሔሱ ዘአንበረ ቅድመ እግዚአብሔር በአትሮንሱ ኢየሱስ ክርስቶስ ለዳዊት ባሕርየ ከርሡ አክሊለ ስምከ እንዘ ይትቄጸል በርእሱ አህጉረ ፀር ወረሰ ኢያሱ። ሰላም ለስእርተ ርእስከ ዘሥሙር አብቋሉ ወጽፉቅ ጥቀ ለአርዘ ሊባኖስ አምሳለ ቈጽሉ ኢየሱስ ክርስቶስ ሊቀ ካህናት ዘላዕለ ኵሉ ይትጸሐፍ በልሳንየ ለውዳሴከ ፊደሉ ኢይትገደፍ ዲበ ምድር ንባቡ ወቃሉ። ሰላም ለርእስከ በመንበረ ክሳድ ዘተሣረረ እንዘ ማእሰ ሥጋ ይለብስ ወእንዘ ይትገለበብ ጸጕረ ኢየሱስ ክርስቶስ ከመ ቃልከ ነገረ ይወርሱ በእንቲአከ ነዳያነ ዓለም ክብረ ቀደምትኒ ይከውኑ ድኅረ። ሰላም ለገጽከ እምሰንዋአ ወርያሬት ስቡሕ ወፍሡሕ ከመ ወርኅ ዘአሜጋሕ ኢየሱስ ክርስቶስ ታቦተ ሕይወት ለኖኅ ኅብአኒ እግዚኦ በውሳጤከ ስፉሕ ማየ ኵነኔ አመ ዘንመ አይኅ። ሰላም ለቀራንብቲከ ከመ ክልኤ ክንፈ ኪሩብ እለ ይጼልላ ወትረ አዕይንቲከ ዘርግብ ኢየሱስ ክርስቶስ እደ ምድራዊት ለአብ አስተጋብእ ውስተ ልብየ አቅማሐተ ኵሉ ጥበብ ከመ ጽጌያተ ዘገዳም ያስተጋብእ ንህብ። ሰላም ለአዕይንቲከ ከመ ምሉእ ምቃለ ማይ እለ ይትረአያ ወትረ በመንበረ መጽሔት ርሱይ ኢየሱስ ክርስቶስ መስተሰርየ ኵሉ ጌጋይ ንዝኀኒ እግዚኦ በአዛብከ ሠናይ ወአጻዕድወኒ እምበረድ ጽሩይ። ሰላም ለአእዛኒከ ጽልዋተ እለ ኮና አምኃ ነገረ ያብኣ ለመኰንነ ውስተ ሕሊና ኢየሱስ ክርስቶስ ዘያዕቆብ ዐምደ ደመና ምርሐኒ እግዚኦ ኀበ ዘይትፈቀድ ፍና በአመተ ርስአን ወድካም ኢይርአይ ሙስና። ሰላም ለመላትሒከ እለ ይፈርያ አፈዋተ ከመ ርህየ አፈው ዘይጼኑ ርሑቀ ፍኖተ ኢየሱስ ክርስቶስ አበ ነፍስየ አንተ በሎሙ ለመላእክት ተፈሥሑ ሊተ ረከብክዎ ለወልድየ በከንቱ ዘሞተ። ሰላም ለአእናፊከ መሳክወ ጼና ወአናቅጽ እለ ውዱዳት እማንቱ ማእከለ ክልኤ አብያጽ መልአከ ሕይወትየ ክርስቶስ አስተርእየኒ በገጽ ናሁ ተመሰጥኩ በጣዕመ መስቀልከ ዕፅ ወተነደፍኩ በፍቅርከ ሐጽ። ሰላም ለከናፍሪከ ሙሐዛተ ከርቤ ሐዋዝ እምጽጌ ገዳማት ኵሎን ዘጼናሆን ምዑዝ ኢየሱስ ክርስቶስ በግዐ ይስሐቅ እኁዝ ይትከዐው ውስተ አፉየ ከመ አዜባዊ ውሒዝ ለቃገቦከ በኲናት ርጉዝ። ሰላም ለአፉከ ለዮሐንስ ዘሰዐሞ ንጽሐ ሕሊናሁ ወልቡ ለዓይነ ፍትወትከ ሶበ አደሞ ኢየሱስ ክርስቶስ መፍቀሬ የዋሃት እምተቀይሞ ጸግወኒ ማዕጾ አፍ እንተ ይእቲ አርምሞ ለትዕግሥትከ ከመ አእምር ዐቅሞ። ሰላም ለአስናኒከ አያተ አዕናቅ እለ ተሰክዓ በፈትለ ሥጋ ወደም እስከ ሥራዊሆን ጸንዓ ኢየሱስ ክርስቶስ ዘተሰመይከ ምሥዋዓ ከርሥየ ርኅበ እግዚኦ ወውሳጤ ጕርዔየ ጸምአ እንበለ ኵነኔ ሀበኒ ሥጋከ መብልዓ። ሰላም ለልሳንከ በደብረ ታቦር ዘአልሆሰሰ ለብርሃን ዐቢይ እስከ ጽላሎቱ ተሐውሰ። ነበልባለ እሳት ክርስቶስ ዘተዋሐድከ ጳጦሰ በዋዕየ ፍቅርከ ከመ ሥርወ አዕዋም የብሰ። ውሳጤ ኅሊናየ ነደ ወልብየ ጤሰ። ሰላም ለቃልከ እማእሰሪሁ ዘፈትሖ ለፍቁር አልዓዛር ኃይለ ሥልጣነ ሞት ድኅረ ሞቆ ኢየሱስ ክርስቶስ ንጉሠ ሰላም ወተራኅቦ አባ ወአቡየ እሴብሐከ ሰብሖ ለአንቀጽከ ጸግወኒ መርሖ። ሰላም ለእስትንፋስከ እስትንፋሰ ላህብ ምውቅ ጊዜ ፍና ሰርክ ዘነፍሐ ገነተ ሩያን ደቂቅ ኢየሱስ ክርስቶስ ጠፈረ ሃይማኖት ወጽድቅ ይትዋውሑ ከዋክብት በአየርከ ምጡቅ ወያንበሰብሱ ደመናት በዐረብ ወሠርቅ። ሰላም ለጕርዔከ በጽምአ ፍቅረ ሰብእ ሐማሚ እስከ ስቴ ሐሞተ ጥዕመ ከመ ወይነ ትፍሥሕት ከራሚ ኢየሱስ ክርስቶስ መምህረ ጳውሎስ ዘብንያሚ እመ ነሥአ ማኅተመ ጸጋ እንዘ ስመከ ይሰሚ አልቦ አይሁድ ወአልቦ አረሚ። ሰላም ለክሳድከ ግብረ መንፈስ ቅዱስ ኬንያ አዳም ሰናወ መንክር ላህያ ኢየሱስ ክርስቶስ ነቢይ ሐዋርያ አመ ወፅአ ስሙዓቲከ በአርያመ ኵሉ ሶርያ ብፁዓት አዕይንት ኪያከ ዘርእያ። ሰላም ለመትከፍትከ ከመ ልብሰ ክህነት ሎግዮ ጊዜ ጸአተ ሕዝብ ጾረ አርዑተ መስቀል በቀራንዮ ኢየሱስ ክርስቶስ በግዐ መድኃኒት ወአስተስርዮ አስተዳለወከ ለርእስከ ውስተ ዐጸደ ግፍዕ ተርዕዮ ወኵሎ በዘይደሉ አግረምከ ኀልዮ። ሰላም ለዘባንከ እመለኮቱ ዘኢተዐርቀ እንዘ በአፍአሁ ይትዌከፍ ጥብጣቤ ሕማማት መጽዕቀ ጉንደ ሐረገ ወይን ክርስቶስ እንተ ትጸውር አዕጹቀ በቤተ ከብካብ ጊዜ ትገብር ምርፋቀ ለአስካልከ ረስየኒ ዝቀ። ሰላም ለእንግድዓከ ቀላዔ ልቡና ወአእምሮ በሐመረ ፍትወት ወጻህቅ ልበ ጠቢባን ዘኢሰፈሮ ኢየሱስ ክርስቶስ ኂሩት ወተፋቅሮ ሶበ ይገስስ ሕሊናየ ለመንዲልከ ዘፈሮ ነቅዐ ኃጢአትየ ለገብርከ እምድሩ ይሰሮ። ሰላም ለሕፅንከ ምርፋቀ በረከት ወሣህል ዘአስመከ ቦቱ ወልደ ዘብዴዎስ ድንግል ኢየሱስ ክርስቶስ ሃይማኖትየ ወንጌል ከመ ዕፀ ሐምል ስፊተ አዕጹቅ ወቈጽል ብዙኃተ አዕዋፈ አጽልሎተ ትክል። ሰላም ለአእላዊከ ጽቡረ እለ ገብራ በምራቀ አፉከ ቅዱስ አዕይንተ ዕውር ይፍጥራ ትምህርተ ኅቡኣት ክርስቶስ ትትነገር እምጵርስፎራ ነገሥታት በእንቲአከ ይገድፉ ጌራ ወዕጠቆሙ ይፈትዉ ሐራ። ሰላም ለመዛርዒከ ከመ ቀስተ ብርት ጽኑዕ እለ ያነጥኣ ፀረ አመ ዕለተ መንሱት ወፀብእ ኢየሱስ ክርስቶስ ጠረጴዛየ ምሥዋዕ አስትየኒ ማየ ሕይወት እመስቀልከ ጽዋዕ ዘእንበሌሁ ኢይድኅን ሰብእ። ሰላም ለኵርናዕከ ኵርናዐ ክቡድ አንበሳ ዘቀጥቀጠ ኵሎን አርእስተ ስቡሓን እንስሳ ኢየሱስ ክርስቶስ ሞገሰ ዳንኤል ነቢየ ሱሳ ድኅረ ተፈጸመ ሱባኤ ሰንበታት 60 በምጽአትከ ተኀትመ አበሳ። ሰላም ለእመትከ መስፈርተ መዛርዕ ወእድ እስከ ጽንፈ መስቀል በሐብል ዘሰሐብዎ አይሁድ ኢየሱስ ክርስቶስ እምነ አእላፍ ውሉድ ሐድፈኒ በጥበብከ እምተሰጥሞ ጌጋይ ክቡድ ናሁ በላዕሌየ ተንሥአ ሞገድ። ሰላም ለእራኅከ መክፈልተ ሕማማት ሱቱፍ ወቅንዋቲሁ እኤምኅ በአፍ ኢየሱስ ክርስቶስ በላዕለ ቅዱሳን ዕሩፍ ይፀነስ ውስተ ከርሥየ ዘርአ ቃልከ መጽሐፍ ጸዳለ እምጸዳል ከመ ትፀንስ ዖፍ። ሰላም ለአጻብዒከ አጻብዐ አዳም ዘተኬነዋ ወነቀላ ዐጽመ በእንተ ሕይወታ ለሔዋ ኢየሱስ ክርስቶስ አመ ተለዓልከ እምድረ ፄዋ ለገነተ ጽድቅ ለሱራፊ ዐጸዋ ቤዛ ኃጥኣን ኵሎሙ ደምከ አርኀዋ። ሰላም ለአጽፋረ እዴከ ዘኅበሪሆን ጸዓዳ በምግባር ወግዕዝ እንዘ ይትዋሐዳ ኢየሱስ ክርስቶስ ብሱና አባሉ ለይሁዳ ለመንግሥትከ ሰፋኒት እንዘ ይትመሀለሉ ዐውዳ ሰብአ ሰገል አወፈዩ ጋዳ። ሰላም ለገቦከ ዐዘቅተ ሥጋዌ ፍሉሕ እንተ እምኔሁ ተውህበ ፈልፈለ ቅድሳት ወንጽሕ ኢየሱስ ክርስቶስ ኢሳይያስ መካሕ አመ አስተርአይከ በልብሰ ባሶር ቀይሕ መልአከ ሞት ተሰጥመ በላህሕ። ሰላም ለከርሥከ ዘኢይትፈተን መዝገቡ ሚዕመቁ ወሚራኅቡ ኢየሱስ ክርስቶስ ለወንጌለ ንግሥከ በወርኀ ምግቡ እለ ይነግዱ ዲበ ባሕር አስጣዐ በረከት ወሀቡ ወእለ የኀድሩ ዲበ የብስ አምኃ አቅረቡ። ሰላም ለልብከ ቅሉዕ በኵልያት ምንታዌ እንተ ያንሰሐስእ ቦቱ መንፈሰ ኅሊናከ አበ ህላዌ ኢየሱስ ክርስቶስ ፍጹመ መለኮት ወሥጋዌ በቀለ በእንቲአከ አመ ትትፋታሕ ነነዌ ውስተ መቅደስከ ረስየኒ ሰርዌ። ሰላም ለኅሊናከ ዘይኄሊ ሠናያተ ለውሉደ ሰብእ ምሕረተ ክርስቶስ ብርሃን ዘአሰሰልከ ጽልመተ ላዕለ ኪሩቤል ነቢረከ ዘትሬኢ ቀላያተ ስቡሕኒ ወልዑል አንተ። ሰላም ለሕንብርትከ ማእከለ ጠባይዕ ዘተመልአከ በኵሉ ትስብእቱ ዘይትሜሰል ማእከከ መንግሥተ ሰማያት ክርስቶስ ከመ ዮሐንስ ሰበከ በሀፍ ወበድካም እለ አሥመሩ ኪያከ ዲናረ ሃይማኖት ነሢኦሙ የአትዉ ሰርከ። ሰላም ለሐቌከ እንዘ ቦ ልዕልና ከመ ገብር ድኩም ዘቀነተ ሐብለ ትሕትና ኅብስተ ሕይወቶሙ ክርስቶስ ለእለ ይነሥኡ ስመ ክርስትና አኮ ኅብስተ እስራኤል መና ዕሴተ ሞት ፈደየ በሲና። ሰላም ለአንቃጺከ አዕማደ ያቁም ወበለዝ እለ ይጸወራ ቦቶን መልክዓተ ኵሉ ትእዛዝ ኢየሱስ ክርስቶስ ምጽላለ ሕይወትየ አርዝ ዘተበአሶ በጽላሎትከ ለአርዌ ዐመፃ ወሕምዝ ኢይሳነነኒ ለገብርከ ዳግመ እምዝ። ሰላም ለአብራኪከ እለ አውተራ ስግደተ እንዘ የዐርጋ ላዕለ ወእንዘ ይወርዳ ታሕተ ጊዜ ተቀባእከ ክርስቶስ ዘአልባስጥሮስ ጽፍረተ ገብርከሰ እምፈተውኩ አሜሃ ዕለተ ማርያም ትኩነኒ እኅተ። ሰላም ለአእጋሪከ እለ ጠብዓ ለቀዊም ቅድመ ጲላጦስ ፈታሒ መስፍነ ይሁዳ ወሮም ኢየሱስ ክርስቶስ ዘትምዓልሞ ዮም ኀበ ወረደ ወነጠበ ዝናመ አእጋሪከ ደም ለመስቀልከ በሰጊድ ሰላም። ሰላም ለሰኰናከ እንተ ያስተጋብእ ኵሎ ኀበ ኀደገ ወቀጽዓ ውስተ ሰሌዳ ኰኵሕ ሥዕሎ ኢየሱስ ክርስቶስ ዘመልአከ ዓለም ዘትትቤቀሎ ስብሐቲከ እርአይ እግዚኦ እምቅድመ ዓለማት ዘሀሎ መንጦላዕተ ዓይንየ ቅላዕ ወአብርህ ጸዳሎ። ሰላም ለመከየድከ አሐዱ አሐዱ ውስተ ቤተ መቅደስ ለምህሮ እለ ገይሰ ለመዱ ኢየሱስ ክርስቶስ ለመዓዛ ፍቅርከ ዕቁረ ናርዱ አኀዊከ ሰማዕታት ቈላተ ሕማማት ወረዱ ወጻድቃኒከ ገዳማተ ዖዱ። ሰላም ለአጻብዒከ እምጕንደ ክልኤቱ አእጋር እለ አሕመልመላ ደርገ አርአያ አዕጹቅ 10 ኢየሱስ ክርስቶስ ወልደ እግዚአብሔር በዘባነ ባሕር ከመ ትትለሀይ ሐመር መንክር ተላህያ ለዘለከ ፍቅር። ሰላም ለአጽፋረ እግርከ በደመ ቅንዋት እለ ተጠምዓ እስከ ጸዳዊሆን ለብሰ ልብሰተ ጠባይዕ ካልአ ኢየሱስ ክርስቶስ ዘተሰቀልከ በአፍአ እንዘ እዜኑ ኂሩተከ ወእከውን ስምዓ መምህረ ረሰይኩከ ረስየኒ ረድአ። ሰላም ለቆምከ ሐመልማለ ቀይሕ ሥጋ ክርስቶስ ቀዳሜ ጸጋ ናሁ ሰፈነ ወሰፈፈ እንበለ ትጋህ ለባሕረ ሣህልከ ዘኢይነጽፍ ፈለጋ ውስተ ሕሊናየ አስተጋብእ አይጋ። ሰላም ለመልክእከ መልክአ ክቡር አምላክ እለ ይቴሐታ ሎቱ አርእስተ ሰኰና ወብርክ ኢየሱስ ክርስቶስ ሐዋርያነ መልአክ ይትመላሕ እምሕሊናየ በተግሣጽከ ቡሩክ ኅጠተ ደዌ ዘበቈለ ሦክ። ሰላም ለፀአተ ነፍስከ ኃይለ ሥልጣነ ሞት ዘቀነየ ጽዋዐ ፋሲካ ምሉአ ድኅረ ሰለጥከ ሰትየ ጥዑመ ከናፍር ክርስቶስ እንተ ትነብብ ሰገየ። በሞት ወበሕይወት አመ አሕጸንኩ ነፍስየ ውስተ እዴከ ዘገብረ ሰማየ። ሰላም ለበድነ ሥጋከ እመለኮቱ ዘኢተፈልጠ ለሰዓት አሐቲ ከመ ቅጽበተ ዓይን ኅዳጠ መዝገበ ባሕርይ ክርስቶስ ዘኢተአምር ተውላጠ። አኮ ዘሐይቅ ጽጌረዳ ወዘባሕር ሰግላጠ ባሕቱ ሃይማኖትየ እሁበከ ሤጠ። ሰላም ለግንዘተ ሥጋከ በአፈወ ከርቤ ሕውስ ወበልብሰ ገርዜን ንጹሕ ዘበርዮን ኪሶስ መርዓዌ ሥርግው አመ ትመጽእ ክርስቶስ አሥረኒ ልቀበላከ በማኅቶተ ምግባር ውዱስ ከመ ደናግል ጠበባት ዘኍልቆን ኃምስ። ሰላም ለመቃብሪከ መካነ ምስጢር ጎልጎታ ቀዳሚ አዳም ዘኢተቀብረ በውስቴታ ኢየሱስ ክርስቶስ በረከተ ኤልያስ በሰራጵታ ሣህልከ ወምሕረትከ ይመግቡኒ በጾታ ከመ ሐገፋ ወሥሙር ወልታ። ሰላም ለትንሣኤከ እምድኅረ ዕለታት ክልኤ ዐቀብተ መቃብር አእላፍ እንበለ ይስምዑ ቀርነ ጽዋዔ ወበእንተዝ ይብሉከ ክርስቶስ በኵረ ትንሣኤ ተአመንኩ ወተወከልኩ ቅድመ ገጸ ኵሉ ጉባኤ ኪያከ አበ ወኪያከ ረዳኤ። ሰላም ለትንሣኤከ እንተ ተጠየቀ ቦቱ ዜና ትንሣኤሆሙ በክብር ለቅዱሳን ዘሞቱ ኢየሱስ ክርስቶስ ለዳዊት ቀርነ መንግሥቱ በዓለ ትንሣኤ ፋሲካነ ዝንቱ እስመ ሥርዓቱ ለእስራኤል ውእቱ። ሰላም ለዕርገትከ ዘኢይትረከብ መጠኑ ወለንብረትከ ሰላም ለአቡከ ውስተ የማኑ ኢየሱስ ክርስቶስ እለ ኪያከ ተአመኑ ቅዱሳነ ዘእምኀቤከ ወንጹሐነ ይኩኑ ጰራቅሊጦስ መንፈሰከ ፈኑ። ሰላም እብል ለምጽአትከ ከዋላ በደመና ሰማይ ልዕልት እንተ ይብልዋ ጌልጌላ በደመና ሰማይ ብርህት ዘትጸድል እምሥነ ዕብላ አመ ትመጽእ ስብሐት ክርስቶስ ርእሰ መሐላ ጸውዐነ ለአግብርቲከ ውስተ ዐጸደ ሥግ ወተድላ ናንሶሱ ምስሌከ በሐዳስ ቀጸላ። እምሥራቀ ፀሐይ እስከ ዓረብ ይትአኰት ስሙ ለእግዚአብሔር አምላክነ ኪያከ ወልዶ ዘፈነወ ለነ ኢየሱስ ክርስቶስ ሊቀ ካህናቲነ አስተጋብአነ ኀበ ትረፍቅ መካነ እስመ ዝርዋን አግብርቲከ ንሕነ። ስብሐት ለከ አምላኪየ በኍልቈ ኵሉ ሥዕርትየ። ስብሐት ለከ አምላኪየ በኍልቈ ኵሉ አዕጽምትየ። ስብሐት ለከ አምላኪየ በኍልቈ ኵሉ ዘተርእየ። ስብሐት ለከ ንጉሥየ በኍልቈ ኵሉ ዘኢያስተርአየ። ስብሐተ ሥላሴከ ወትረ ይነግር አፉየ። እምኵሉ ይኄይስ በሥላሴከ ተአምኖ ወወላዲትከ ተማሕፅኖ ኢየሱስ ክርስቶስ እምቤተ መንግሥት ወተክህኖ ተሰብኦተከ እመቦ ዘያስተሐቅር መኒኖ ያንኰርኵር ታሕተ ደይን ግዱፈ ከዊኖ። ሰላም ሰላም ለኵሎን መልክእከ አምሳለ መልክኡ ለአቡከ ኢየሱስ ክርስቶስ ሕማማተ መስቀል ዘጾርከ ኅብአኒ እምገጸ ሞት በእንተ ማርያም እምከ። አምላኪየ አምላኪየ ኢይጽናዕ ልብከ። አምላከ ምድር ወሰማያት፣ አምላከ ባሕር ወቀላያት፣ ወአምላከ ኩሉ ፍጥረት፣ አምላኮሙ አንተ ለአበው ቀደምት፣ አምላኮሙ ለነቢያት፣ አምላኮሙ ለሐዋርያት፣ አምላከ ጻድቃን ወሰማዕት፣ መሐረነ ለነ አምላክነ እስመ ግብረ እዴከ ንሕነ፣ ወኢትዝክር ኩሎ አበሳነ። አበሳ ኃጢአታችን አይዝክርብን ፈጣሪያችን። አቡነ ዘበሰማያት።